ܫܝܢܐ ܘܒܫܠܡܐ ܐܒܝܟܘ ܫܡܘܥ̈ܐ ܪ̈ܚܝܡܐ ܕܣܘܪܝܝܐ FM، ܒܬܚܪܙܬܬ̈ܐ ܐܝܕܝܠܢܝܬܐ. ܡܝ ܡܓܠܬܐ ܕܙܗܪܝܪܐ ܕܒܗܪܐ، ܡܫܪܐ ܠܗ ܐܓܘܢܐ ܘܕܪܒܐ ܝܪܝܟܐ ܠܝ ܓܠܝܘܢܪܘܬܐ ܣܘܪܝܝܬܐ. ܫܚܨܝܬ ܘܟܬܘܒ̈ܐ ܘܓܠܝܘܢܪ̈ܐ ܪܒܐ ܣܡܗ ܐܝܟܢܝܘܬܐ ܠܝ ܓܠܝܘܢܪܘܬܐ ܣܘܪܝܝܬܐ. ܘܐܕܝܘܡ ܒܘ ܝܘܡܐ ܕܘ ܕܘܟܪܢܐ ܕܝ ܓܠܝܘܢܪܘܬܐ ܣܘܪܝܝܬܐ، ܓܕ ܡܚܟܝܢܐ ܥܠ ܐܘ ܡܟܬܒ ܙܒܢܐ ܕܝ ܓܠܝܘܢܪܘܬܐ، ܘܠܝܟܐ ܡܛܝ ܐܘ ܐܓܘܢܐ ܕܛܒܥܐ ܦܪܣܐ ܕܘ ܥܡܝܕܢ. ܓܕ ܬܘܐ ܥܡܝܢܐ ܒܬܚܪܙܬܝܕܢ ܐܘ ܓܠܝܘܢܪܐ ܝܘܣܦ ܒܝܬ ܛܘܪܐ، ܡܘܦܪܣ ܚܙܘܐ ܕܣܘܪܝܝܐ TV ܒܘ ܐܬܪܐ ܕܣܘܝܕ. ܦܘܫܘ ܥܡܝܢܐ. ܫܝܢܐ ܘܒܫܠܡܐ ܐܒܘܟ ܡܝܩܪܐ ܝܘܣܦ. ܫܝܢܐ ܘܒܫܠܡܐ ܚܒܪܐ ܡܝܠܐܕ ܘܥܐܕܐ ܕܝ ܓܠܝܘܢܪܘܬܐ ܕܝܕܘܟ ܘܕܚܒܪ̈ܢܐ ܟܠܗ ܟܬܢܐ ܫܓܝܡܝܐ ܒܘ ܛܒܥܐ ܦܪܣܐ ܒܓܠܝܘܢܪܘܬܐ. ܗܘܐ ܒܪܝܟܐ. ܗܘܐ ܒܪܝܟܐ ܐܥܠܝܢܐ ܘܐܥܠܝܟܘ ܘܥܠ ܟܠܗ ܓܠܝܘܢܪ̈ܝܣܬܐ. ܒܩܡܝܬܐ ܘܒܘ ܫܘܪܝܐ ܕܝ ܬܚܪܙܬܝܕܢ، ܟܪܚܡܝܢܐ ܐܫܡܘ ܕܡܚܟܬ ܠܢ، ܡܝܩܪܐ ܝܘܣܦ، ܥܠ ܐܘ ܫܘܪܝܐ ܐܘ ܐܝ ܩܡܝܬܐ ܐܝ ܕܪܒܐ ܡܫܪܐ ܠܗ ܐܘ ܛܒܥܐ ܦܪܣܐ ܐܘ ܟܝܒܢ ܕܡܝܢܐ ܐܝ ܓܠܝܘܢܪܘܬܐ ܓܘܢܐܝܬ. ܝܥܢܝ، ܒܩܡܝܬܐ ܫܠܡܐ ܩܘܪܐ ܠܫܡܘܥ̈ܐ ܠܡܦܪܓܢ̈ܐ، ܟܘܒܢܐ ܕܡܢܐ ܐܝ ܓܠܝܘܢܪܘܬܐ، طبعا ܒܕܐܠܗ ܥܡ ܐܕܠܘܠܐ. ܐܕܠܘܠܐ ܐܘܟܐ ܕܟܢܦܩܝ ܗܘܘ ܐܡ ܡܠܟ̈ܐ، ܕܟܡܫܕܪܝ ܗܘܘ ܐܕܠܘܠܬ̈ܐ ܕܡܫܡܥܝ ܡܝ̈ܬܐ ܛܝܒ̈ܐ ܐܘ ܡܘܕܥܢܘܬܐ ܠܫܢ ܐܘ ܥܡܐ. ܝܥܢܝ، ܟܝܒܢ ܕܡܝܢܐ ܡܝ ܬܡܐ ܡܫܪܐ ܠܗ ܐܝ ܓܠܝܘܢܪܘܬܐ ܐܘ ܬܫܡܝܥܐ ܬܪܘܝ ܕܛܝܒ̈ܐ ܕܡܘܕܥܢܘܬܐ. ܝܥܢܝ ܟܝܒܢ ܕܡܝܢܐ ܗܫ ܡܡ ܡܠܟ̈ܐ ܐܬܘܪ̈ܝܐ، ܒܒܠܝ̈ܐ، ܐܟܕܝ̈ܐ، ܘܒܬܪ ܡܝܢܐ ܒܘ ܙܒܢܐ ܕܪ̈ܘܡܝܐ ܣܬܢܐ ܥܝܢܝ ܡܝܕܐ. ܒܣ ܟܚܙܝܢܐ ܒܘ ܙܒܢܐ ܕܪ̈ܘܡܝܐ، ܟܝܬܘ ܡܝܕܐ ܟܡܝܠܗ، ܐܚܢܐ منشور، ܒܘ ܥܪܒܝ ܟܡܝܠܗ منشور، ܒܘ ܣܘܪܝܝܐ ܟܡܝܢܐ ܠܗ ܦܬܝܚܐ، ܒܘ ܟܡܢܐ ܐܪ̈ܘܡܝܐ ܡܝ ܗܘܐ ܠܗ acta diurna. ܝܥܢܝ، ܐܘ ܩܝܣܪ ܐܘ ܐܡܦܪܛܘܪ ܡܫܕܪ ܗܘܐ acta diurna، ܬܡܐ ܡܟܬܒܐ ܐܝܒܗ ܕܡܝܢܐ ܐ ܦܣܚܢ̈ܐ ܕܡܝܕܝ، ܐ ܩܪܪ̈ܐ ܕܡܝܕܝ، ܐܘ ܐܡ ܡܘܕܥܢܘܬܐ ܕܟܡܝ ܬܫܡܥܝ ܗܘܘ ܠܘ ܥܡܐ، ܟܡܝ ܒܪܒܙܝ ܗܘܘ ܐܘܟܐ ܥܠ ܐܘ ܕܪܒܐ ܕܕܠܘܠܐ ܠܘ ܥܡܐ. ܡܝ ܩܡ ܡܫܝܚܐ تقريبا ܐܝ acta diurna ܩܡܝܬܐ ܕܡܩܦܝܐ، 59 ܡܝ ܩܡ ܡܫܝܚܐ ܡܩܦܝܐ. ܝܥܢܝ ܟܝܒܢ ܕܡܝܢܐ ܐܘܟܐ ܐܝ ܓܠܝܘܢܪܘܬܐ ܒܟܬܒܬܐ ܪܘܫܡܝܬܐ ܡܝ ܩܡ ܡܫܝܚܐ ܒ59 ܐܫܢ̈ܐ ܢܦܝܩܐ ܠܝ ܚܘܠܗ. ܘܒܬܪ، ܥܠ ܐܘ ܕܪܒܐ ܕܡܛܒܥܝܘܬܐ ܡܒܪܒܙܐ، ܘطبعا ܐܘ ܟܫܘܦܐ ܕܝ ܡܛܒܥܬܐ ܐܝ ܫܢܬܐ ܕ1439 ܟܡܢܐ ܕܠܐ ܗܘܝܢܐ ܓܠܛܐ، ܝܘܗܢܣ ܓܘܬܢܒܪܓ ܒܐܠܡܢܝܐ ܡܫܬܣ ܠܗ ܐܝ ܡܛܒܥܬܐ ܩܡܝܬܐ، ܘܫܬܘܣܐ ܕܝ ܡܛܒܥܬܐ ܩܡܝܬܐ ܣܡ ܠܗ ܫܘܚܠܦܐ ܘܓܠܒܐ ܪܒܐ ܘܩܘܡܐ ܟܝܒܢ ܕܡܝܢܐ ثورة ܒܚܝ̈ܐ ܕܝ ܓܠܝܘܢܪܘܬܐ ܘܗܘܟܐ ܡܒܪܒܙܐ ܐܝ ܓܠܝܘܢܪܘܬܐ. ܒܣ ܕܠܐ ܛܘܥܝܢܐ ܐܝ ܥܕܬܐ ܣܬܢܐ ܗܘܝ ܠܗ ܕܘܪܐ ܒܘ ܒܪܒܙܐ ܕܘ ܛܒܥܐ ܦܪܣܢܐ ܐܝ ܕܪܒܐ ܟܕܡܬ، ܟܕܥܝܬܘ ܐܘܠܘ ܙܒܢܐ ܗܘܐ ܕܟܬܘܝ ܠܗ ܚܝܠܐ ܟܕ ܫܘܬܘܣܐ ܒܬܪ ܡܝ ܕܘܠܐ ܐܝ ܥܕܬܐ ܗܘܐ. حتى ܐܝ ܥܕܬܐ ܒܓܠܒܐ ܕܘܟܘܬܐ ܩܘܝܬܪ ܡܝ ܕܘܠܐ ܗܘܐ ܣܬܢܐ ܝܥܢܝ. ܒܣ ܐܝ ܥܕܬܐ ܒܘ ܛܒܥܐ ܕܡܓܠܝܘܢ̈ܐ ܘܒܘ ܒܪܒܙܬܐ ܕܝܠܢܐܝܬ ܗܘܝܐ ܣܒܐ إنه ܐܘ ܡܝܕܐ ܕܟܬܝܐ ܟܬܝܒܐ ܕܡܝ ܒܪܒܙ ܠܘ ܥܡܐ. ܘܐܘܟܐ ܒܘ ܫܟܠܢܐ ܡܫܪܐ ܠܗ ܐܘ ܙܒܢܐ ܕܡܓܠܝܘܬܐ. ܝܥܢܝ ܡܝ ܫܢܬܐ ܕ1439، 40 ܕܡܝܢܐ، ܘܗܘܠ ܐܝ ܫܢܬܐ ܕ1600، تقريبا ܡܝܕܘܢܐ ܕܟܬܘܝܢܐ ܥܕܬܢܝ̈ܐ، ܡܝܕܘܢܐ ܕܟܬܘܝܢܐ ܕܝ ܥܕܬܐ ܕܝ ܗܝܡܢܘܬܐ ܡܛܒܥ ܗܘܐ، ܒܣ ܒܬܪ ܐܢܩܐ، ܒܬܪ ܡܝ ܫܢܬܐ ܕ1960 ܟܚܙܝܢܐ ܐܢܩܐ ܢܦܩ ܡܓܠܝܘܬܐ ܕܟܬܢܐ ܝܘܠܦܢܝ̈ܐ، ܕܝܠܢܐܝܬ ܥܡ ܐܘ ܙܒܢܐ ܕܘ Renaissance ܘܕܘ ܫܘܚܠܦܐ ܕܗܘܝ ܒܐܘܪܝܦܝ، ܒܕܐܢ ܕܢܦܩܝ ܡܓܠܝܘܬܐ ܘܒܬܪ ܣܬܢܐ ܣܦܪܝ ܝܘܡܐ ܕܡܝ ܒܪܒܙܝ. طيب، ܡܝܩܪܐ ܝܘܣܦ، ܡܠܐ ܠܘܟ ܐܫܡܘ ܥܠ ܐܘ ܡܟܬܒ ܙܒܢܐ ܐܘ ܥܬܝܩܐ ܕܘ ܥܡܝܕܢ ܘܕܝ ܥܕܬܐ ܣܬܐ ܐܝ ܕܪܒܐ ܡܫܪܐ ܠܗ ܐܝ ܓܠܝܘܢܪܘܬܐ. طيب، ܒܘ ܕܘܪܐ ܕ19 ܘܒܬܪ ܐܙܒܢ̈ܐ ܚܪ̈ܝܢܝ، ܡܢ ܘܝܢܐ ܙܐ ܬܪ ܡܓܠܝܘܬܐ ܝܕܝܥܐ، ܟܝܒܢ ܕܡܝܢܐ ܒܘ ܙܘܝܕܐ ܒܝܢ ܕܘ ܥܡܝܕܢ ܒܘ ܙܒܢܘܐ؟ أكيد ܗܟ ܚܕܘܡܐ ܕܡܦܕܐ ܠܘܟ ܒܘ ܫܘܪܘܝܐ ܕܝ ܬܚܪܙܬܐ، ܐܚܢܐ ܐܝ ܓܠܝܘܢܪܘܬܐ ܕܘ ܥܡܝܕܢ ܟܡܒܕܝܢܐ ܠܗ ܥܡ ܙܗܪܝܪ̈ܐ ܕܒܗܪܐ، ܕܟܬܝܘ أول ܡܓܠܬܐ ܒܘ ܠܫܢܐ ܣܘܪܝܝܐ ܒܝܢ ܕܘ ܥܡܝܕܢ. ܕܦܪܝܣܐ ܒ1 ܬܫܪܝܢ ܐܘܚܪܝܐ، ܐܘ ܐܘܬܪܝܢܐ ܒܫܬܐ ܕ1849، ܐܝ ܡܓܠܬܬܐ ܙܗܪܝܪ̈ܐ ܕܒܗܪܐ ܗܘܐ، ܝܥܢܝ ܐܙܠܓܐ ܕܘ ܒܗܪܐ، ܘܐܝ ܡܓܠܬܬܐ ܟܡܝܬܘܦܩܐ ܗܘܐ ܘܟܡܦܪܣܐ ܗܘܐ ܒܡܥܕܪܢܘܬܐ ܕܡܒܫܪ̈ܢܐ ܐܡܪܝܟܝ̈ܐ، ܟܬܘܐ ܫܘܬܐܣܐ ܐܫܡܗ American Board of Mission، ܕܟܬܘܐ ܪܟܝܒܐ ܒܚܨܪܝܐ ܕܐܘܪܡܝܐ ܒܘ ܐܝܪܢ، ܘܡܫܬܣܢܐ ܕܣܬܢܐ ܡܒܫܪܢܐ ܐܘ pastor Justin Perkins ܗܘܐ. ܝܥܢܝ ܐܬܢ ܗܘܐ ܗܢܝ ܠܫܢ ܕܡܒܫܪܝ ܐܝ ܡܫܝܚܝܘܬܐ ܬܡܐ، ܘܥܠ ܐܘ ܕܪܒܐ ܕܡܓܠܝܘܬܐ ܐܒܝܥܝ ܕܥܒܪܝ ܒܓܘܗ ܕܘ ܥܡܝܕܢ، ܘܗܘܟܐ ܒܘ ܫܟܠܢܐ ܒܕܠܗ ܕܦܪܣܝ ܐܝ ܡܓܠܬܐ ܩܡܝܬܐ ܕܐܫܡܗ ܙܗܪܝܪ̈ܐ ܕܒܗܪܐ، ܘܗܘܟܐ تقريبا 40، 50 ܫܢ̈ܐ ܙܗܪܝܪ̈ܐ ܕܒܗܪܐ ܦܝܫܐ ܐܝ ܡܓܠܬܐ ܝܚܝܕܝܬܐ ܕܟܡܦܪܣܐ ܒܓܘܗ ܕܘ ܥܡܝܕܢ، ܗܠ ܐܝ ܫܬܐ ܕ1890. ܟܘܬܢ ܟܘܕܥܝܬܘ Presbyterian، ܠܐ ܒܣ ܐܡܪܝܟܝ̈ܐ، ܐܬܢ ܢܐ ܩܐ ܐܢܓܠܝܫܝ̈ܐ، ܒܪܝܛܢܝ̈ܐ، ܦܪܢܣܝ̈ܐ، ܪܘܣܝ̈ܐ، ܘغير ܥܡ̈ܐ ܐܚܪ̈ܢܐ، ܥܕܬ̈ܐ ܐܚܪ̈ܢܐ، ܠܫܢ ܕܡܒܫܪܝ ܐܝ ܡܫܝܚܝܘܬܐ ܒܓܘܗ ܕܥܘܬܡܢܝ̈ܐ، ܘمركز ܕܬܐ ܣܢܐ ܐܘ ܡܕܢܚܐ ܕܥܘܬܡܢܝ̈ܐ، ܝܥܢܝ ܚܨܪܐ ܕܘ ܐܝܪܢ، ܐܝ ܚܨܪܐ ܕܘ ܥܝܪܩ ܕܐܕܝܘܡܐ، ܘܪܟܝܒܐ ܒܬܪܬܝ ܕܘܟܘܬܐ ܕܟܬܘܐ ܝܢܐ ܐܘܠܨܝ̈ܐ، ܕܟܬܘܐ ܝܢܐ ܐܘܪܡܝ ܘܐܘܪܡܝܐ ܕܘ ܐܝܪܢ ܘܡܘܨܠ، ܕܟܬܘܐ ܒܚܨܪܐ ܕܘ ܥܝܪܩ. ܘܗܘܟܐ ܒܕܐ ܠܗ Assyrian Quarterly Papers ܒܫܬܐ ܕ1890، ܗܬܐ ܕPresbyterian ܗܘܐ ܕܒܪܝܛܢܝ̈ܐ، ܟܬܘܐ ܩܠܐ ܕܫܪܪܐ ܒܫܬܐ ܕ1896، ܘܟܬܘܐ ܕܠܐ ܝܢܐ ܓܠܛܐ ܐܘܪܡܝܐ ܐܪܬܘܕܘܟܣܝܬܐ، ܠܐ ܝܢܐ ܡܐܟܕܐ ܥܠ ܐܝ ܫܬܐ، ܒܣ 1904. ܗܢܝ ܣܬܢܐ ܡܒܫܪ̈ܢܐ ܪ̈ܘܣܝܐ ܕܐܬܢ ܗܘܐ ܕܡܒܫܪܝ ܐܝ ܡܫܝܚܝܘܬܐ ܒܓܘܗ ܕܘ ܥܡܝܕܢ ܘܬܡܐ، ܟܠ ܚܕ ܡܢܗ ܗܘܝ ܗܘܐ ܠܗ ܡܓܠܬܐ، ܘܥܠ ܐܘ ܕܪܒܐ ܕܝ ܡܓܠܬܬܐ ܡܓܪܒܝ ܗܘܘ ܕܦܪܣܝ ܐܪܢܝܬܐ ܘܐܚܙܝܘܬܬܐ. ܒܣ ܒܬܪ ܡܝ ܫܬܐ ܕ1900، ܒܕܐ ܠܢ ܢܐ ܩܐ ܡܓܠܝܘܬܐ ܕܟܬܢܐ ܙܕ ܒܪܚܫܐ ܡܬܢܝܐ ܕܢܦܩܝ ܠܝ ܚܘܠܗ. ܟܝܬܘ ܡܬܠܐ ܐܝ ܡܓܠܬܐ ܩܡܝܬܐ ܕܟܘܕܥܝܢܐ ܟܝܬܘ كوكب ܡܕܢܚܐ ܘܟܘܟܒܐ ܕܡܕܢܚܐ، ܟܬܘ ܥܝܪܘܬܐ، ܟܬܘ ܒܝܬ ܢܗܪܝܢ، ܟܬܘ ܚܘܝܕܐ، ܘܗܘܟܐ ܒܘ ܫܟܠܢܐ ܟܡܦܪܣܝܐ ܢܐ ܩܐ ܡܓܠܝܘܬܐ ܕܟܬܘܐ ܝܢܐ ܡܬܢܝܐ ܒܓܘܗ ܕܘ ܥܡܝܕܢ. ܚܒܪܐ ܝܘܣܦ، ܥܡ ܦܪܣܐ ܕܡܓܠܝܘܬܐ ܒܝܢ ܕܘ ܥܡܝܕܢ، طبيعي ܣܬܐ ܬܘܐ شخصيات ܣܬܐ ܕܡܝܕܘܥܝ ܒܘ ܙܒܢܘܐ. ܝܥܢܝ ܕܩܕܪܬ ܡܘܕܥܬ ܠܢ ܡܢ ܘܝܢܐ ܙܐ ܬܪ ܡܕܐ ܐܟܐ ܬܘܐ ܟܝܒܢ ܕܡܝܢܐ ܝܕܥܬܢ̈ܐ ܣܬܐ ܒܓܠܝܘܢܪܘܬܐ ܘܡܫܡܗ̈ܐ ܒܘ ܙܒܢܘܐ؟ ܝܥܢܝ ܚܕܡܠ ܝܥܢܝ ܐܝ ܡܓܠܬܐ ܩܡܝܬܐ ܕܟܢܦܩܐ كوكب ܡܕܢܚܐ ܡܝ ܫܬܐ ܕ1911 ܗܠ ܐܝ ܫܬܐ ܕ1912، ܒܐܘܡܝܕ ܒܕܝܪܒܟܪ ܟܡܦܪܣܐ ܗܘܐ، ܘܡܠܦܢܐ ܢܥܘܡ ܦܐܝܩ ܐܘ ܦܪܣܝܕܐ ܗܘܐ. ܟܬܘܐ ܐܝ ܡܓܠܬܐ ܕܥܝܪܘܬܐ ܢܦܩܐ ܗܘܐ ܒܢܝܘܝܘܪܟ ܒܐܡܪܝܟܐ، ܢܩܗܬܐ ܗܝ ܟܬܘܐ ܠܗ ܣܗܡܐ ܐܝܒܗ، ܒܣ ܥܡܐ ܣܬܢܐ ܓܒܘܪ ܒܘܝܓܝ، ܟܝܒܢ ܕܟܪܝܢܐ ܐܫܡܗ، ܟܬܘܐ ܐܝ ܡܓܠܬܐ ܕܒܝܬ ܢܗܪܝܢ ܘܚܘܝܕܐ ܢܩܗܬܐ ܗܝ ܡܠܦܢܐ ܢܥܘܡ ܦܐܝܩ ܦܪܣ ܗܘܐ ܠܗ. انتباه ܐܘ ܥܝܪܘܬܐ، ܟܝܒܢ ܕܡܝܢܐ ܐܫܘܪ ܝܘܣܦ، ܕܟܬܘܐ ܒܚܪܦܘܛ ܒܐܠܙܝܓ ܕܐܕܝܘܡܐ، ܗܝ ܗܘܐ ܐܘ ܦܪܣܝܕܐ. ܟܬܘܐ ܠܗ ܣܬܐ ܐܝ ܡܓܠܬܐ ܟܡܝܢܐ ܠܗ مرشد الآشوريون، الآشوريين، ܕܗܝ ܕܟܦܪܣ ܗܘܐ ܠܗ. تقريبا 60 ܫܢ̈ܐ ܥܠ ܚܕܘܕܐ ܦܪܣ ܠܗ ܐܝ ܡܓܠܬܬܐ، ܘطبعا ܚܕܡܠ ܓܒܘܪ ܒܘܝܓܝ ܠܟ ܠܙܡ ܛܘܥܝܢܐ، ܕܟܡܘܦܩܐ ܐܝ ܡܓܠܬܐ ܥܡ ܢܥܘܡ ܦܐܝܩ ܘܕܟܦܪܣ ܗܘܐ ܠܗ ܗܫ ܡܝ ܫܬܐ ܕ1909 ܘܗܠ ܐܝ ܫܬܐ ܕ1915، 16 ܡܕܘܡ ܗܘܐ ܠܗ. ܒܬܪ ܡܢܝܗܝ ܟܚܙܝܢܐ ܐܒܪܗܡ ܚܩܘܪܕܝ، ܗܝ ܣܬܢܐ ܡܘܦܩ ܗܘܐ ܠܗ ܡܓܠܬܐ ܐܫܡܗ ܠܫܢܐ ܕܐܘܡܬܐ، ܐܝ ܫܬܐ ܕ1927 ܒܠܒܢܢ ܗܘܐ ܐܝ ܡܓܠܬܬܐ ܒܕܐ ܠܗ ܕܡܦܪܘܣܘ، ܡܕܘܡ ܠܗ ܗܘܠ ܠܫܬܘ ܕ1946، ܘܒ1934 ܟܚܙܝܢܐ ܐܡܪܝܟܐ ܐܝ ܠܬܝܢܘܝܬܘ، ܬܡܘ ܣܬܢܐ ܟܒܕܝܘ الجامعة السريانية، ܕܐܫܡܐ ܐܝܚܕܘܢܘܝܬܘ ܣܘܪܝܝܬܘ، ܡܠܦܢܘ ܓܠܝܘܢܘܪܘ فريد إلياس نزهة ܦܘܪܣܘ ܠܗ. ܗܢܝ ܣܬܢܐ ܗܘ ܚܕܟܡܐ ܡܡܓܠܝܘܬܐ ܘܡܓܠܝܘܢܘܪ̈ܐ ܩܡܘܝܐ ܕܡܫܬܥܠ ܠܗ ܕܘܪܐ ܒܦܪܘܣܘ ܕܛܒܘܥ ܘܦܪܘܣܘ، ܝܥܢܝ آشور يوسف، نعوم فايق، جبور بويجي، فريد إلياس نزهة ܘܐܒܪܗܡ حقوردي، ܟܝܒܗ ܚܕ ܬܘܟܪ ܗܢܝ ܐܩ ܩܡܘܝܐ ܒܘ ܫܘܪܘܝܐ ܕܘ ܕܘܪܐ ܕ10 ܕܡܫܬܥܠ ܠܗ ܕܘܪܐ ܒܛܒܘܥ ܘܦܪܘܣܘ. ܐܝ ܕܪܒܐ ܡܫܘܫܛܐ ܐܝ ܓܠܝܘܢܘܪܘܬܐ ܣܘܪܝܝܬܐ، ܝܥܢܝ ܐܘ ܫܘܫܛܝܕܐ ܐܝ ܕܪܒܐ ܗܘܝ ܡܝ ܟܬܒܬܐ ܠܦܪܘܣ ܩܠܐ؟ ܟܬܒܐ ܦܪܘܣ ܩܠܐ ܣܬܐ ܠܘ ܥܡ ܐܝܕܢ ܒܚܩܒܝܐ ܡܘܙܒܢܐ؟ ܐܝ ܟܝܬܘ، ܗܝ ܚܕ ܐܘܪܝܦܝ ܕܡܝܢܐ، ܐܘ ܛܒܘܥ ܘܦܪܘܣܘ ܡܕܘܡ ܠܗ ܥܠ ܐܘ ܕܪܒܐ ܕܝ ܟܬܒܬܐ، تقريبا ܗܘܠ ܠܫܬܐ ܕ1890. ܒ1895، ܐ ܫܘܫܛ̈ܐ ܬܟܢܘܠܘܓܝ̈ܐ ܕܗܘܢ ܛܠܥ ܠܗ ܕܡܝܢܐ ܡܟܫܦ ܐܘ ܦܪܘܣ ܩܠܐ، ܝܥܢܝ ܐܘ ܪܕܝܘ، ܒ1895 ܘ1911، ܝܥܢܝ ܒܙܒܢܢܟ ܒܕܝܠܢ ܕܢܦܩܝ ܐ ܦܪܘܣܝ ܩܠܐ ܘܕܡܛܒܘܥ، ܕܡܦܪܘܣܝ ܒܝܢ ܕܘ ܥܡܐ. ܒܬܪ ܡܢ 1928 ܟܘܒܕܢ ܗܢܩܐ ܐܝ ܣܝܢܡܐ ܘܬܪܘܝ ܐ ܦܪܘܣܝ ܚܙܘܐ، ܐ ܬܠܒܙܝܘܢܐ. ܝܥܢܝ 1895 ܐܘ ܦܪܘܣ ܩܠܐ، ܘ1920 ܟܘܒܕܝܘ ܐܝ ܣܝܢܡܐ. ܐܝ ܣܝܢܡܐ طبعا ܡܝܩܡܬܪܝܘ ܣܬܢܐ، ܝܥܢܝ ܠܬܝܘ، ܒܣ ܥܡ ܐܘ ܦܪܘܣܐ ܪܘܫܡܝܐ ܕܒܕܝܠܗ ܒܫܬܐ ܕ1928، ܒܕܝܠܢ ܕܡܫܬܣܝ ܐܝ ܣܬܣܝܘܢܐ، ܩܢܛܪܘܢܐ ܠܫܢ ܐܘ ܦܪܘܣܐ ܕܬܚܪܣܝܘܬܐ، ܘܐܘܟܐ ܒ1970 ܣܬܐ ܗܢܩܐ ܒܕܝܠܗ ܐܘ ܢܘܠܐ، ܟܡܝܢܐ ܠܗ ܐܘ ܐܝܢܬܪܢܬ ܒܓܘܗ ܕܒܢܝ̈ܢܫܐ. ܒܓܘܗ ܕܘ ܥܡܐ ܟܚܙܝܢܐ ܐܘ ܡܝܕܢܐ ܒܕܝܠܗ ܐܡܓܠܝܘܬܐ ܡܝ ܫܬܐ ܕ1849 ܥܡ ܙܗܪܝܪ̈ܐ ܕܒܗܪܐ، ܘܒܬܪ ܡܕܘܡܐ ܗܘܠ ܠܫܬܐ ܕ1960. ܝܥܢܝ ܐ ܦܪܘܣܝ ܩܠܐ، ܐ ܪܕܝܘܝܐ ܒܓܘܗ ܕܘ ܥܡܐ ܦܪܝܣܝ ܒܬܪ ܡܝ ܫܬܐ ܕ1960، ܘܟܚܙܝܢܐ ܐܘ ܡܝܕܐ ܕܟܬܝܘ ܕܝܠܢܝܐ، ܐܘ ܦܪܘܣ ܩܠܐ ܩܡܘܝܐ ܕܢܦܩ ܒܓܘܗ ܕܘ ܥܡܐ، ܟܢܦܩ ܒܡܕܝܢܬܐ ܕܛܗܪܢ ܕܘ ܐܝܪܢ، ܐܝ ܫܬܐ ܕ1966، ܘܐܫܡܗ ܣܬܢܐ ܩܠܐ ܣܘܪܝܐ. ܝܥܢܝ ܐܘ ܦܪܘܣ ܩܠܐ ܥܬܝܩܐ ܕܟܘܕܥܝܢܐ ܗܘܠ ܐܕܝܘܡ ܕܢܦܩ ܒܓܘܗ ܕܘ ܥܡܐ، ܩܠܐ ܣܘܪܝܐ ܝܘ، ܐܝ ܫܬܐ ܕ1966 ܒܛܗܪܢ. ܒܬܪ ܡܢܗ ܗܢܩܐ ܒܚܨܐ ܕܘ ܥܝܪܩ، ܒܒܓܕܕ، ܥܡ ܙܕܩ̈ܐ ܡܪܕܘܬܝ̈ܐ ܕܩܝܬ ܗܘܠܗ ܐܘ ܥܡܐ، الناطقين باللغة السريانية، ܒܘ ܙܒܢܐ ܕܨܕܡ، ܒܕܝܠܗ ܗܢܩܐ ܦܪܘܣ ܩܠܐ ܕܐܫܡܗ ܩܠܐ، 1974. ܬܡܘ ܣܬܢܐ ܒܕܝܠܗ ܐܘܟܐ ܐܫܡܐ ܪܡܫܐ ܒܓܘܗ ܕܘ ܥܡܐ. ܒܬܪ ܡܢ ܬܡܘ ܟܡܢܩܘܠܐ ܠܒܝܪܘܬ، 1977. ܬܡܘ ܣܬܢܐ ܗܘܝ ܗܘܐ حركة ܐܘܡܬܢܝܬܐ، ܟܢܦܩ ܦܪܘܣ ܩܠܐ ܕܐܫܡܗ ܩܠܐ، 1977 ܒܒܝܪܘܬ. ܘܒܬܪ ܐܝܕܝ ܡܢ 1980 ܘܙܘܠܐ ܒܓܠܘܬܐ. ܕܡܝܢܐ ܟܬܘ ܪܕܝܘ ܩܠܐ 1981 ܒܣܬܘܟܗܘܠܡ، ܒܘ ܣܘܝܕ ܡܫܪܐ ܠܗ. ܘܗܘܟܐ ܒܘܫ ܟܠܢܐ ܒܕܝܠܢ ܐ ܦܪܘܣܝ ܩܠܐ ܒܒܠܓܝܟܐ، ܒܣܬܘܟܗܘܠܡ، ܒܐܡܪܝܟܐ ܘܒܕܘܟܘܬܐ ܐܚܪ̈ܢܐ، ܕܡܢܩܘܠܐ ܠܦܪܘܣܝ ܩܠܐ ܠܪܕܝܘܝܐ. ܡܝܩܪܐ ܝܘܣܦ، ܝܥܢܝ ܥܡ ܐܘ ܫܘܪܝܐ ܕܝ ܬܟܢܘܠܘܓܝܐ ܣܬܐ ܗܘܝ ܚܕ ܟܡܝ تطور ܐܘ ܟܡܝܠܐ ܒܣܘܪܝܝܐ ܫܘܫܛܐ ܗܘܝ ܒܐܠܟܬܪܘܢܝܬ ܣܬܐ، ܐܘ ܡܝܕܢܐ ܛܪܐ ܠܗ ܕܡܟܬܪܥܝ ܡܝܕܐ ܣܬܐ ܐܫܡܗ ܐܘ ܬܠܒܙܝܘܢ. ܝܥܢܝ ܡܫܪܐ ܠܗ ܐ ܬܠܒܙܝܘܢ ܒܒܪܝܬܐ، ܗܘܝܐ ܗܘܐ ܚܕ نهضة ܣܬܐ ܒܒܪܝܬܐ ܡܝܕܐ ܚܕ ܚܕܬܐ ܟܘܙܐ. ܩܕܪܬ ܡܚܟܬ ܠܢ ܐܫܡܐ ܥܠ ܐܘ ܡܫܩܠܐ ܕܬܠܒܙܝܘܢ ܘܐܘ ܛܒܘܥ ܘܦܪܘܣܐ ܕܘ ܥܡܐ ܐܝ ܕܪܒܐ ܡܫܪܐ ܠܗ ܗܘܐ، ܘܐܝ ܕܪܒܐ ܗܘܐ ܩܝܕܐ ܡܝܕܐ ܠܘ ܬܠܒܙܝܘܢ؟ ܝܥܢܝ ܡܚܟܝܢܐ ܡܝܕܐ ܐܘܟܐ ܒܠܟܐ ܐܫܡܐ ܡܓܚܟܢܐ ܣܬܐ ܠܫܢ ܚܕ ܡܚܟܐ ܥܠ ܐܘ ܡܝܕܐ ܕܡܠܘܟ ܐܝ ܕܪܒܐ ܐܝ نهضة ܕܣܡܠܗ. ܐܝܢܐ ܩܐ ܩܡܝܬܐ ܕܢܦܩܘ ܗܘܐ ܐܝ ܣܝܢܡܐ، ܒGrand Café ܕܟܬܝܘ ܒܦܪܝܣ، ܐܒܝܥܝ ܕܥܘܪܕܝ ܦܝܠܡ ܩܡܘܝܘ. ܘܦܝܠܡ ܩܡܘܝܘ ܣܢܐ ܟܡܚܘܝܘ ܐܝ ܕܪܒܘܟܐ ܩܛܘܪܘ ܟܡܗܠܟ ܥܠ ܐܝܣܟܬܘ ܕܘ ܦܪܙܠܘ، ܥܠ ܐܝܣܟ ܕܘ حديد، ܘܐܢܘ ܫܝܬܝܘܝ ܒܣܝܢܡܐ، ܚܙܠܗ ܟܠܗ ܦܬܝܚܘ ܐܝ ܦܪܕܐ ܚܝܘܪܬܘ، ܘܟܠܗ ܟܝܬܘ ܚܐ ܩܛܘܪܘ ܟܘܩܘܠܚ، ܘܟܠ ܕܟܘܬܐ ܟܘܝܘܪܘ، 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 ܟܡܩܕܡ ܠܦܝܠܗ، ܐܢܘ ܫܝ ܡܝܙܚܬܘ ܙܝܥܝ ܢܦܝܩܝ ܡܝ ܣܝܢܡܐ. ܝܥܢܝ، طبعا ܐܬܐ أول ܢܩܐ ܘܥܡܘ ܠܬܘܐ ܡܬܝܩܢܘ ܝܥܢܝ. أول ܢܩܐ ܚܘܙܢܘ ܡܕܐ ܦܝܠܡ ܕܟܪܘܡܫ، ܡܕܐ ܕܟܡܚܘܐ ܘܚܫܘܐ ܐܘܬܪܝܢ ܓܕܘܬܐ ܓܘ ܩܘܠܐ ܥܠܝܐ. ܘܗܘܟܐ ܒܘܫ ܟܠܢܘ طبعا، ܐܬܪܐ ܐܚܢܘܢ̈ܐ ܕܡܘܦܩܘܠܢ ܐܝ ܣܝܢܡܐ، ܫܡܝܗ ܠܟܘܬܐ ܠܒܘܠܝ ܫܒܩܘܢܘ، ܛܥܝܢܘ ܟܡܓܪܒܢܘ ܡܙܟܪܢܘܠܢ، ܬܪܝ ܐܚܢܘܢ̈ܐ ܘܝܢܐ ܒGrand Café ܦܪܝܣ ܥܪܕܘܪܢ ܐܝ ܫܢܬܐ ܕ1895 ܐܘ ܦܝܠܡܢܘ، ܐܢܘ ܫܝ ܥܕܐ ܙܝܥܝܘ. ܙܝܥܝܘ ܡܗܙܡܘܠܢ ܡܝ ܣܝܢܡܐ، ܙܝܥܝ ܐܘ ܩܛܘܪܘ ܕܠܙܝܕܘ ܝܫܐ. ܝܥܢܝ، ܐܝ ܣܝܢܡܐ ܘܦܪܘܣ ܚܙܘܐ ܗܘܟܐ ܫܘܚܠܘܦܘ ܪܒܘ، ܩܘܡܘ ܪܒܘ ܣܡܘܠܢ ܒܓܘܐ ܕܘ ܥܡܘ. ܓܘܐ ܕܘ ܥܡܐ ܕܢ ܣܬܢܐ ܥܝܢܝ ܡܕܐ، ܒܫܢܬܘ ܕܐܢ 1990 ܟܝܒܢ ܕܡܝܢܐ ܡܫܪܝܠܢ ܐܦܪܘܣܝ ܚܙܘܐ، 1960 ܐܦܪܘܣܝ ܩܘܠܘ، ܝܥܢܝ الراديو ܘܝܐ، ܘܒܫܢܬܘ ܕܐܢ 1990 ܟܘܚܘܙܝܢܐ ܐܦܪܘܣܝ ܚܙܘܐ ܟܘܡܫܬܥܢ ܕܘܪܘ. ܗܬܐ ܣܬܢܐ، ܒܚܣܪܐ ܕܘ ܥܘܪܩ ܡܫܪܝܠܗ ܐܘ ܦܪܘܣ ܚܙܘܐ ܩܡܘܝܘ ܕܢܦܩ ܒܓܘܐ ܕܘ ܥܡܐ ܕܢ ܕܟܬܝܘ local ܐܘ ܡܨܪܘ ܥܡ ܕܡܝܢܐ ܐܩܠܝܡܘ ܕܟܘܪܕܣܬܢ ܘܝܢܐ ܩܝܘ، ܟܬܘ ܐܘ ܦܪܘܣ ܚܙܘܐ ܕܐܫܘܪ TV، 1993. ܒܚܣܪܐ ܕܐܪܒܝܠ ܢܦܩ ܦܪܘܣ ܚܙܘܐ ܕܟܦܘܪܣܘܐ ܛܝܒܐ ܘܡܘܕܥܢܘܬܘ ܒܚܣܪܝܘ. 1994 ܡܫܪܝܠܗ ܒܓܘܠܘܬܘ. طبعا، ܐܘ ܣܒܒ ܕ93 ܕܡܫܪܝܠܗ ܐܘ ܦܪܘܣ ܚܙܘܐ ܬܡܘ، ܡܨܪܘ ܘܐ ܠܘ ܒܣ ܒܫܘܫܘܬܐ ܬܟܢܘܠܘܓܝܐ، ܐܠܘ ܐܘ ܫܘܚܠܘܦܘ ܕܗܘܝܘ ܒܘ ܥܘܪܩ ܟܘܕܥܝܬܘ ܩܪܘܒܘ ܩܡܘܝܘ ܕܘ ܚܠܝܓ ܕܡܫܪܝܘܠܗ ܒܢ 1990، 91 ܡܫܪܝ، ܣܡܘܠܗ ܫܘܚܠܘܦܘ ܬܡܘ، ܘܒܘܫ ܟܠܢܘ ܐܩܠܝܡܘ ܕܟܘܪܕܣܬܢ ܦܨܠܘܠܗ ܪܘܚܗ، ܩܛܥܘܠܗ ܪܘܚܗ ܡܝ ܚܣܪܐ ܕܘ ܥܘܪܩ ܒمداخلات ܣܡܘܠܢ ܐܚܝܠܘܬܘ ܡܥܪܒܘܝܐ، ܐܡܪܝܟܐ ܘܢܐܬܘ، ܘܗܘܟܐ ܒܘܫ ܟܠܢܘ ܗܘܝܘ ܡܟܘܢܘ ܐܗܐ ܥܡܐ ܘܬܘܕܝܘܬܘ ܘܡܪܕܘܬܘ ܕܟܬܢܐ ܬܡܘ، ܐܢ ܣܬܢܐ ܕܩܘܕܪܝ ܡܕܐ ܕܝܫܡܘ ܢܦܣ، ܘܗܘܟܐ ܒܘܫ ܟܠܢܘ ܦܬܝܚ ܐܘ ܦܪܘܣ ܚܙܘܐ ܩܡܘܝܘ ܬܡܘ 1993 ܕܐܫܡܗ ܐܫܘܪ TV. ܘܒܬܪ ܡܢܗ ܒܢ 94 ܐܢܐ ܩܐ ܒܐܡܪܝܟܐ ܢܦܩ ܐܘ ܦܪܘܣ ܚܙܘܐ، 1994 ܒܣܢ ܚܘܙܗ، ܘ1996 ܟܘܬܐ ܠܒܘܠܝ ܐܘܢܘ ܣܬܢܐ ܗܘܝܘܠܝ ܕܘܪܘ ܥܡܝ ܐܢܐ ܩܝܘ ܗܫ ܒMed TV ܘܝܢܐ، ܒMedia TV، ܢܦܩܝ ܘܝܢܐ، ܒܕܝܘܠܢ ܒܬ ܬܚܪܣܝܘܬܘ ܒܢ 94، 1996 ܒܕܝܘܠܗ ܐܘ ܦܪܘܣ ܚܙܘܐ ܕܒܝܬ ܢܗܪܝܢ TV ܡܝ ܐܡܣܬܪܕܡ، ܡܝ ܗܘܠܢܕܐ. ܟܬܘ ܚܒܪܘ ܥܕܢܢ ܟܠܡܐ ܗܝ ܘܐܝ ܒܬ ܙܘܓܝܕܗ ܓܘܠܝܐ ܟܠܡܐ ܗܘܢܘ ܣܒܒ ܠܘ ܡܕܢܘ ܡܪܓܥܘܠܢ ܘܩܝܬܘܠܢ ܐܘ ܙܕܩܘ ܕܩܘܕܪܝ ܦܪܣܝ ܒܘ ܦܪܘܣ ܚܙܘܐ ܕܐܡܣܬܪܕܡ، ܟܬܘܠܢ ܫܘܚܬܘ ܒܫܒܬܘ. ܘܐܚܢܐ ܐܝܢܐ ܩܝܘ ܒMed TV، ܚܕ ܦܪܥܘ ܕܘ ܣܘܪܝܘܝܘ، ܡܓܪܒܝ ܘܝܢܐ ܕܡܥܘܢܝܢܐ ܠܢ ܒܬ ܬܚܪܣܝܘܬܘ ܘܒܚܙܘܢܐ ܕܟܬܘܠܢ. ܘܗܘܟܐ ܒܘܫ ܟܠܘ ܡܫܪܝܠܗ ܐܘ ܙܒܢܘ ܕܘ ܛܒܘܥܘ ܦܪܘܣܘ ܕܘ ܡܚܙܝܘ، ܕܘ ܚܙܘܝܘ، ܘܟܘܕܥܝܬܘ ܐܘܠ ܦܪܘܣ ܚܙܘܐ ܫܪܝܘ ܒܓܘܐ ܕܘ ܥܡܐ ܕܢ ܟܬܘ ܐܣܝܪܝܐ ܣܐܬ، ܦܬܚܘܠܗ ܡܕܐ ܕ6 ܝܪ̈ܚܐ ܒܒܕܐܝܐ ܕ2000 ܘܒܬܪ ܣܟܪܘ، ܘܒܬܪ ܡܢܗ ܣܘܪܘܝܘ TV، ܐܘ ܦܪܘܣ ܚܙܘܐ ܕܣܘܪܘܝܘ TV ܒ2004 ܡܫܬܣܘܠܢ ܒܣܘܕܪܬܠܝܐ ܕܘ ܣܘܝܕ. ܘܒܬܪ ܡܢܗ ܕܝ ܗܘܝ ܗܘܟܐ ܓܠܝܘܢܘ ܘܡܠܒܘܢܘ ܠܓܝܪ ܦܠܚ̈ܐ ܡܢ ܒܢܝ̈ ܕܘ ܥܡܐ ܕܢ، ܡܫܪܝܠܗ ܒ2005 ܐܫܬܪ TV، ܒ2006 ܕܠܘ ܘܝܢܘ ܓܠܛܘ ܣܘܪܝܘܝܘ ܣܐܬ، ܘܒ2007 ܒܝܬ ܢܗܪܝܢ TV ܒܐܡܪܝܟܐ، ܘANB ܣܐܬ، ܘܗܘܟܐ ܒܘܫ ܟܠܢܘ ܡܕܘܡܠܢ ܐܦܪܘܣܝ ܚܙܘܐ ܒܓܘܐ ܕܘ ܥܡܐ ܕܢ، ܗܘ ܠܘ ܦܪܘܣ ܚܙܘܐ ܚܪܘܝܘ ܕܢܦܩ ܒܓܘܐ ܕܘ ܥܡܐ ܕܢ ܟܬܝܘ ܣܘܒܘܪܘ TV، ܐܘ ܦܪܘܣ ܚܙܘܐ ܕܝܥܝܬܘ ܣܘܪܝܝܬܘ. ܚܒܪܘ ܝܘܣܦ، ܓܠܒܐ ܡܐ ܦܪܘܣ ܚܙܘܢܝ ܣܬܐ ܠܡܕܘܡܐ، ܝܥܢܝ. ܝܥܢܝ ܓܠܒܐ ܡܢܝܗܝ ܣܟܪ̈ܐ ܟܝܬܘ ܗܢ ܡܢܝܗܝ ܐܣܬܐ، ܡܕܐ ܚܬܘ ܐܣܬܐ ܣܟܪ̈ܐ ܬܠܦܙܝܘܢܢܝ، ܝܥܢܝ ܒܘܪܢ ܝܕܥܘܟ ܩܝ ܗܘܟܐ ܠܟܘ ܡܕܘܡܘ ܐܝ حركة ܕܛܒܘܥܘ ܦܪܘܣܘ ܟܒ ܓܠܒܐ ܡܘ ܥܡܝܕܢ؟ ܐܘ ܫܘܐܠܘ، ܝܥܢܝ، ܕܚܝܪܝܢܐ ܡܢ ܡܓܠܝܘܬܘ ܩܡܘܝܐ ܘܗܘܠ ܠܐܕܝܘܡܐ. ܐܘ ܫܘܐܠܘ ܟܠܗ ܡܨܪܘܝܘ ܒܘ system، ܡܨܪܘܝܘ ܒܡܬܛܟܣܘܢܘܬܘ. ܝܥܢܝ ܢܥܘܢܦܝܐ ܡܚܣܐ، ܡܚܣܝܘ ܐܝ ܡܓܠܬܝܕܐ ܥܡ ܪܘܚܗ. ܐܘܦܢ ܓܒܘܪ ܒܘܝܓܝ ܘܟܡܘ ܚܒܪܘܢܐ ܡܕܝܕܐ ܡܓܪܒܐ ܒܫܢܬܘ ܕܐܢ 1930 ܘܠܝ ܫܢܬܘ ܕܐܢ 1933 ܕܡܕܘܡܝ ܐܝ ܡܓܠܬܝܕܐ ܐܣܬܢܐ، ܒܣ ܙܕܡܐ ܬܠܘܬ ܐܫܢ̈ܐ ܠܐ ܩܕܝܪܝ ܕܡܕܘܡܝ ܠܗ. ܦܪܝܕ ܐܠܝܘ ܢܙܗܐ ܡܚܣܐ ܚܕܘܢܘܝܬܘ ܣܘܪܝܝܬܘ ܡܚܣܝܘ ܥܡܗ. ܐܒܪܗܡ ܚܩܘܪܕܝ ܡܚܣܐ ܐܝ ܡܓܠܬܝܕܐ ܡܚܣܝܘ ܥܡܗ. ܝܥܢܝ ܟܘ ܚܘܙܝܢܐ ܐܘܟܐ ܒܘ ܫܟܠܢܘ ܓܠܒܐ ܡܓܠܝܘܬܘ ܡܚܣܢ ܘܠܚܡ. ܒܬܪ ܡܢܗ ܥܝܢܝ ܡܕܐ ܒܦܪܘܣ ܩܘܠܘ، ܒܦܪܘܣ ܐܝ ܚܙܒܐ ܐܣܬܢܐ. ܝܥܢܝ ܐܝܢܐ ܩܐ ܐܘ ܫܘܓܠܘ، ܐܝܢܐ ܩܐ ܕܗܘ ܡܨܪܘ ܒܦܪܨܘܦܘ ܚܐ، ܐܝ ܢܬܝܓܐ ܟܢܐ ܩܐ ܩܢܛܘܝܘ، ܟܢܐ ܩܐ ܬܗܠܝܟܝܘ. ܘܡܘܟܐ ܐܣܬܢܐ، ܐܘ ܫܘܐܠܘ ܕܟܚܘܙܝܢܘܢܘ، ܫܘܐܠܘ ܕܘ system ܝܘ، ܠܝܬܘ ܕܡܝܢܐ ܡܬܛܟܣܘܢܘܬܘ ܕܟܬܝܘ ܪܟܘܬܘ، ܐܝܢܐ ܩܐ ܐܘ ܫܘܓܠܘ ܕܣܘܪܘܝܘ FM ܕܗܘ ܡܨܪܘ ܒܣ ܥܡ ܚܒܪܘ ܡܝܠܬ، ܐܝܢܐ ܩܐ ܪܘܕܘܣܘ ܐܡܪܢ ܠܘ ܚܒܪܘ ܡܝܠܬ ܓܘܪܐ ܠܗ ܡܕܐ، ܐܝܢܐ ܩܝܘ ܣܘܪܘܝܘ FM ܗܘ ܐܣܬܢܐ ܟܘ ܡܝܚܪܒܩ، ܟܘ ܢܘܦܠ. ܟܠܘܙܡ ܐܚܢܐ ܡܓܪܒܝܢܐ ܡܪܟܒܝܢܐ system، ܐ ܫܘܓܠܘܢܐ، ܐ ܘܠܝܘܬܘ ܕܝܠܘܢܘܝܬ ܐܘ ܛܒܘܥܘ ܦܪܘܣܘ، ܕܠܘܢ ܡܨܪܐ ܒܦܪܨܘܦܐ، ܕܗܘܢ ܡܨܪܐ ܒ system، ܕܗܘܢ ܡܨܪܐ ܒܡܬܛܟܣܘܢܘܬܘ، ܕܗܘܢ ܡܨܪܐ، ܝܥܢܝ ܐ ܫܘܓܠܘܢܐ ܕܗܘܢ ܦܠܝܓܐ ܠܘ ܥܠ ܚܐ، ܐܠܘ ܥܠ ܓܠܒܐ ܚܒܪܘܢܐ، ܓܠܒܐ ܣܢܘܕܐ، ܓܠܒܐ ܡܥܘܢܘܢܐ. ܝܥܢܝ ܠܐ ܟܠܘܙܡ ܕܗܘܐ ܐܘ ܫܘܓܠܘ ܐܠܐ professional ܣܠܫܢ ܕܗܘܐ ܡܝܕܢܘ. ܟܝܬܘ ܓܠܒܐ ܡܓܠܝܘܬܘ ܐܕܝܘܡܐ ܒܒܪܝܬܘ ܐܘ ܛܒܘܥܘ ܦܪܘܣܘ، ܐܘ ܡܓܠܝܘܬܘ، ܐܘ ܣܦܪܐ ܝܘܡܘ، ܟܘ ܡܦܪܘܣܝ ܡܝ ܓܠܝܘܢܘܪܐ ܕܟܬܢܐ ܡܣܛܒܝܘܢܐ. ܝܥܢܝ ܐܘ ܙܠܡ ܒܘ ܙܒܢܐ ܕܗܘܟܐ ܠܝܘ، ܟܘ ܟܘܬܘ ܡܝܡܪܬܘ، ܟܘ ܟܘܬܘ مقالة، ܐܘ ܟܘ ܟܘܬܘ ܛܝܒܘ ܟܡܫܕܪ، ܗܘܟܐ 10، 15 ܓܠܝܘܢܘܪܐ ܥܡ ܚܕܘܕܐ، ܟܬܐ ܡܓܠܬܘ ܐܘ ܟܬܐ ܛܒܘܥܘ ܦܪܘܣܘ ܟܘ ܦܪܣܝ ܠܗ. ܥܝܢܝ ܡܕܐ ܐܕܝܘܡܐ ܟܘ ܚܘܙܝܢܐ ܐܝ social media. ܐܫ ܒܝܠܗ ܕܘ ܝܘܥܘܕܘ ܟܘ ܡܝܫܘܫܬܝ ܦܐܫ ܐܕܝܘܡܐ ܥܡܘ internet، ܥܡ ܬܠܦܘܢܐ ܕܝܕܘ ܕܟܡܝܫܘܫܬܝ، ܐܘ ܛܒܘܥܘ ܦܪܘܣܘ ܦܐܫ ܟܣܬܘܟ ܝܘ، ܠܬܝܘ ܒܬܠܦܙܝܘܢܐ ܘܒܪܕܝܘ ܘܝܐ ܒܦܪܘܣܝ ܩܘܠܘ، ܟܠ ܡܕܐ ܥܒܪ ܒܓܘܐ ܕܟܣܬܘܟ. ܡܘܟܐ ܐܣܬܢܐ، ܐܘ ܫܘܓܠܘ، ܐܝܢܐ ܩܐ ܕܟܚܝܪܝܢܐ ܒܘ مكتب ܙܒܢܘ ܕܛܒܘܥܘ ܦܪܘܣܝܕܢ ܟܠܗ، ܘܬܠܦܙܝܘܢܐ ܐܣܬܐ ܕܡܒܚܨܠܘܟ ܥܠܝܗ، ܟܠܗ ܐܘ ܫܘܐܠܘ، ܐܘ ܩܛܪܘ ܕܟܝܬܘ، ܐܘ ܫܘܓܠܘ ܕܟܬܝܘ ܡܨܪܘ ܒܦܪܨܘܦܐ، ܘܒܬܪ ܡܢܗ ܐܣܬܢܐ ܟܝܬܘ ܐܘ ܫܘܐܠܘ ܕܘ ܡܘܡܘܢܘ. ܝܥܢܝ ܐܘ ܛܒܘܥܘ ܦܪܘܣܘ، ܟܠܙܡ ܠܗ ܡܨܪܦܐ، ܟܠܙܡ ܠܗ ܢܦܩܘܬܘ، ܐܝܢܐ ܩܐ ܗܢܝ ܕܠܘ ܩܘܕ ܕܘܒܬܐ، ܛܒܘܥܘ ܦܪܘܣܘ ܠܐ ܒܕ ܡܕܘܡ. ܚܒܪܘ ܝܘܣܦ، ܗܪܟܐ ܐܫܡܘ ܟܘ ܒܢܘ ܕܥܪܝܢܐ ܒܘ ܙܒܢܘ، ܠܘ ܒܘ مكتب ܙܒܢܘ ܕܝ ܒܪܝܬܘ، ܝܥܢܝ ܗܘܝ ܩܪܘܒܐ. ܒܘ ܩܪܘܒܘ ܩܡܘܝܘ ܘܕܬܪܝ ܐܣܬܐ ܕܝ ܒܪܝܬܘ ܕܗܘܢ ܐܬܪ̈ܘܬܐ. ܐܘ ܥܡܝܕܢ ܐܣܬܐ ܟܬܠܗ ܗܘܐ نصيب، ܝܥܢܝ ܐܘ ܡܕܐ ܝܕܝܥܘ ܥܠ ܐܘ ܥܡܝܕܢ ܫܦܥ ܒܩܛܘܠ ܥܡܐ، ܓܠܒܐ ܐܣܬܐ ܡܢܝܗܝ ܣܝܦܘ ܘܣܝܡܝܠܐ، ܝܥܢܝ ܓܠܒܐ ܩܛܘܠ ܥܡܐ ܫܦܥ ܐܘ ܥܡܝܕܢ. ܡܢ تأثير ܣܡܗ ܐ ܩܛܘܠ ܥܡܐ ܗܪܟܐ ܒܚܨܪܐ ܕܝ ܓܠܝܘܢܘܪܘܬܘ ܣܘܪܝܝܬܘ؟ ܒܠܐ. ܐܝܢܐ ܩܐ ܕܚܝܪܝܢܐ، ܕܥܪܝܢܐ ܢܩܥܬܘ ܠܘ ܙܒܢܘ ܕܘ ܣܝܦܘ ܚܕܘ ܡܕܐ ܕܡܦܕܠܘܟ، ܝܥܢܝ ܕܚܝܪܝܢܐ، ܝܥܢܝ ܐܘ ܣܝܦܘ ܠܘ ܒܣ ܒܢܝ̈ܢܫܘ ܩܛܝܠܐ، ܐܠܘ ܩܛܝܠܐ ܐܘ ܛܒܘܥܘ ܦܪܘܣܘ، ܩܛܝܠܐ ܐܝ ܣܦܪܝܘܬܘ، ܩܛܝܠܐ ܐܝ ܥܬܝܪܘܬܘ ܕܝ ܟܬܒܬܘ ܘܕܘ ܫܡܘܥܘ ܘܕܘ ܡܡܠܘ ܕܟܬܘܠܗ ܐܘ ܥܡܝܕܢ ܐܣܬܐ. ܝܥܢܝ ܕܚܝܪܝܢܐ ܐܘܟܐ ܠܙܗܪܝܪܐ ܕܒܗܪܐ، ܐܘ ܙܒܢܘ ܕܦܪܝܣܘ، ܦܪܝܣܘ ܡܝ ܫܢܬܘ ܕܐܢ 1849 ܗܘܠ ܫܢܬܘ ܕܐܢ 1917، ܝܥܢܝ ܒܘ ܙܒܢܘ ܕܘ ܣܝܦܘ ܟܠܝܘ. Assyrian Quarterly Papers، ܢܩܚܪܝܬܘ 1890 ܡܫܪܐ ܠܗ، ܐܝܡܐ ܟܠܝܘ؟ 1915. ܩܠܐ ܕܫܪܪܐ، ܐܝ ܡܓܠܬܘ ܕܟܡܦܩܝ ܗܘܘ ܠܗ ܦܪܢܣܘܝܐ، 1896 ܗܘܠ ܫܢܬܘ ܕܐܢ 1915. ܐܘܪܡܝܐ ܐܘܪܬܘܕܘܟܣܝܬܐ، 1904 ܡܫܪܐ ܠܗ، ܟܕ ܡܪܘܠܝ ܕܠܘ ܝܢܘ ܓܠܛܘ، 1915 ܟܠܝܘ. مرشد الآثوريون، ܕܟܡܘܦܩܘ ܠܗ ܡܠܦܘܢܘ ܐܫܘܪ ܝܘܣܦ، 1908، 9 ܡܫܪܐ ܠܗ، 1915 ܟܠܝܘ. ܗܢܝ ܟܠܗ نتيجة ܕܘ ܣܝܦܘ ܝܢܐ. طبعا ܒܘ ܦܠܥܢܘ ܟܘ ܒܥܢܘ ܬܘܟܪܢܘ ܟܬܘ ܡܓܠܬܘ ܕܐܫܡܐ ܫܝܦܘܪܘ ܐܣܬܢܐ ܕܟܢܦܩܘ ܗܘܐ، ܗܝܘ ܐܣܬܢܐ ܕܘ ܚܬܘ نينوى بريس ܡܓܪܒ ܠܗ ܐܘܕܥܝ ܗܘܐ ܢܐ ܕܟܬܒܐ ܡܓܠܬܐ، ܒܣ ܐܢ ܢܘܣܚܝܕܐ ܠܝܬ ܗܘܐ ܢܐ ܝܕܝܥܐ. ܐܕܘ ܬܘܡܣ ܒܝܬ ܥܒܕ الله ܕܟܬܝܘ ܐܘ ܦܪܘܣܐ، ܕܘ ܒܝܬ ܦܪܘܣܐ ܕنينوة بريس، ܐܙܘ ܠܫܢ ܕܒܘܚܘܢܐ ܠܝܕܪܐ ܕܟܘܪܟܡܐ، ܡܩܦܐ ܠܗ ܬܡܐ ܬܠܬܐ ܢܘܣܚ̈ܐ ܡܝ ܡܓܠܬܬ̈ܐ ܕܟܘܕܥܝ ܗܘܐ ܢܐ ܐܫܡܐ، ܒܣ ܠܘܕܥܝ ܗܘܐ ܢܐ ܡܢ ܟܝܬܒ ܓܘܐ ܘܥܠܡܢ ܗܘܐ. ܡܕܐ ܡܦܨܚܘܢܐ، ܝܥܢܝ ܟܬܠܢ ܓܠܒܐ ܡܕܘܢ̈ܐ ܕܟܬܢܐ ܬܠܝܐ ܒܘ ܙܒܢܐ ܕܘ ܣܝܦܐ ܕܡܣܟܪܝ ܠܢ، ܕܡܒܝܥܝ ܠܢ، ܐܘ ܕܬܡܝܪܝ ܬܚܬ ܕܘ ܥܦܪܐ، ܕܟܠܙܡ ܡܝܣܡ ܒܘܚܘܢܐ ܥܠܝܗܝ، ܠܫܢ ܕܡܟܫܘܦܝ، ܠܫܢ ܕܡܓܠܘܝ، ܘܕܢܦܩܝ ܠܝ ܚܘܠܗ. ܡܝܩܪܐ ܝܘܣܦ، ܝܥܢܝ ܡܘ ܡܕܐ ܕܦܝܬܝܢܐ، ܫܦܝܥܝܢܐ، ܝܥܢܝ ܥܠ محطات ܓܠܒܐ ܒܘ ܡܟܬܒ ܙܒܢܐ ܕܝ ܓܠܝܘܢܪܘܬܐ ܣܘܪܝܝܬܐ، ܟܝܡܢ ܕܡܝܢܐ ܡܘ ܙܒܢܐ ܕܡܩܡ ܐܘ ܥܬܝܩܐ ܗܠ ܥܕܘܣܬܐ، ܐܝ ܨܒܘܬܐ ܕܘ ܥܡܝܕܢ ܟܡܕܘܡܐ ܗܘܐ ܒܘ ܛܒܘܥܐ ܦܪܘܣܐ، ܡܝܢܐ ܩܕ ܡܫܪܐ ܠܗ ܗܠ ܥܕܐ؟ ܝܥܢܝ ܬܠܦܙܝܘܢ̈ܐ ܓܠܒܐ ܦܬܚܐ ܗܘܐ ܘܗܢ ܡܢܗ ܣܟܪܐ، ܡܩܐ ܟܝܡܢ ܕܡܝܢܐ ܐܘܡܬܢܝܐ ܗܘܝܢܐ ܐܦܪܘܣ ܚܙܘܢܝ، ܐܘ ܕܝܣܐ ܐܦܪܘܣ ܩܠܣܬܐ، ܡܩܐ ܟܛܠܒܝ ܗܘܐ ܐܙܕ ܩܐ ܕܘ ܥܡܝܕܢ، ܡܩܐ ܡܚܬܐ ܗܘܐ ܩܘܡ ܕܥܝܢܝܗܝ ܐܝ ܨܒܘܬܐ ܕܘ ܥܡܝܕܢ؟ ܠܝ ܒܝܕܘܡܢܐ ܚܕ ܡܥܩܒ ܠܝ ܟܠܗ، ܒܣ ܐܘ ܡܕܐ ܓܘܢܐ ܕܟܚܙܝܢܐ ܚܕ ܦܪܢܣܝܦ، ܚܕ مبدأ ܐܣܬܢܐ ܕܟܢܦܩ ܠܝ ܚܘܠܗ، ܝܥܢܝ ܟܬܠܗ ܚܕ ܬܚܘܡܐ ܠܕܘܟܬܐ ܟܝܒܘܟ ܡܫܓܘܠܐ ܕܕܒܥܐ ܒܢܬܪܘܬܐ ܡܥܪܒܘܝܐ ܘܕܒܥܐ ܒܢܬܪܘܬܐ ܡܕܢܚܘܝܐ. ܕܝܠܢܐܝܬ ܒܢܬܪܘܬܐ ܡܕܢܚܘܝܐ. ܝܥܢܝ ܐܘ ܡܡܠܝܕܐ ܓܠܒܐ ܡܬܚܡܐ ܝܘ. ܐܝܢܐ ܩܕ ܟܚܝܪܝܢܐ ܠܐ ܡܓܠܝܘܬܐ ܩܡܘܝܐ ܕܢܦܩܝ ܗܘܐ ܕܬܟܠܝ ܫܡܝܗܝ ܙܗܪܝܪ̈ܐ ܕܒܗܪܐ، Assyrian Quarterly Papers، ܩܠܐ ܕܫܪܪܐ، ܐܘܪܡܝ ܐܪܬܘܕܘܟܣܝܬܐ. ܗܢܝ ܐܡ ܡܓܠܝܘܬܐ ܩܡܘܝܐ ܕܢܦܩܝ ܗܘܐ ܠܝ ܫܢܬܐ ܕ1900، ܗܢܝ ܟܠܗ ܡܓܠܝܘܬܐ ܬܘܕܝܬܘܝܐ ܗܘܝܢܐ، ܕܡܕܗܒܬܐ ܗܘܐ. ܝܥܢܝ ܟܠ ܚܕܐ ܣܝܡܐ ܗܘܐ ܦܪܘܦܓܢܕܐ ܕܝ ܥܕܬܝܕܐ، ܕܘ ܡܕܗܒܝܕܐ، ܕܡܒܫܪܢܐ ܕܟܬܘܝܢܐ ܒܬܪܐ. ܒܣ مرشد الآثوريون ܘانتباه ܘܥܝܪܘܬܐ ܐܘ ܫܝܦܘܪܐ ܘܒܝܬ ܢܗܪܝܢ ܘܟܘܟܒܐ ܕܡܕܢܚܐ، ܗܢܝ ܕܢܦܩܝ ܙܘܕܬܪ ܡܓܠܝܘܬܐ ܐܘܡܬܢܝܐ ܗܘܝܢܐ. ܟܬܘܐ ܠܢ ܪܚܫܐ ܐܘܡܬܢܝܐ، ܙܬܢ ܓܒ̈ܐ ܘܫܘܬܐܣ̈ܐ ܘܬܘܟܣ̈ܐ ܠܝܬ ܗܘܐ ܠܢ ܒܘ ܙܒܢܐ ܘܟܬܘܐ ܠܢ ܐܝ مؤسسة ܘܫܘܬܐܣܐ ܕܥܝܪܘܬܐ، ܗܘ ܐܣܬܢܐ ܓܠܒܐ ܡܕܘܢ̈ܐ ܠܐ ܟܘܕܥܝܢܐ ܥܠܝܗܝ ܗܫ، ܚܬܐ ܚܬܐ ܟܡܝܣܡ ܒܘܚܘܢܐ، ܟܬܠܢ ܚܒܪܐ ܥܒܘܕ ܙܝܬܘܢ، ܐܕܘ ܟܦܘܪܣ، ܟܡܚܕܬ ܦܘܪܣ ܟܬܘܐ ܥܠ ܐܘ ܡܕܢܐ، ܟܬܠܗ ܒܘܚܘܢܐ ܥܠ ܐܘ ܡܕܢܐ، ܕܡܫܬܐܣܐ ܒܫܢܬܐ ܕ1911، ܒܓܘ ܕܐ ܥܘܬܡܢܝ̈ܐ، ܟܬܘܐ ܠܗ ܦܪ̈ܥܐ ܒܡܕܝܕ، ܒܐܘܡܝܕ، ܒܡܘܨܠ، ܒܓܠܒܐ ܕܘܟܘܬܐ ܡܕܝܢܘܬܐ. ܝܥܢܝ ܡܘ ܚܣܬܢܐ، ܐܡ ܡܓܠܝܘܬܐ ܕܢܦܩܝ ܒܬܪ ܡܢ 1911، ܡܓܠܝܘܬܐ ܐܘܡܬܢܝܐ ܗܘܝܢܐ، ܒܘ ܙܒܢܐ ܕܘ ܣܝܦܐ ܗܢܝ ܐܣܬܢܐ ܒܛܝܠܝ، ܐܦܪܘܣܝ ܩܘܠܐ ܘܐܦܪܘܣܝ ܚܙܘܐ ܐܣܬܢܐ ܕܢܦܩܝ، ܝܐ ܡܫܬܣܝ ܡܝ ܓܒ̈ܐ ܘܫܘܬܐܣ̈ܐ ܘܬܘܟܣ̈ܐ، ܐܘ ܐܣܬܢܐ ܡܝ ܦܪ̈ܨܘܦܐ ܕܟܬܘܝܢܐ ܥܬܝܪ̈ܐ، ܕܡܫܬܥܠܐ ܕܘܪܐ، ܝܐ ܚܐ ܒܥܠܘܒܥ ܟܚܘܙܐ ܐܝ سياسة ܐܘ ܚܛܘܛܐ ܕܘ ܓܒܐ. ܝܥܢܝ ܕܡܝܢܐ ܐܫܘܪ ܬܝܒܐ، ܚܐ ܚܘܙܐ ܕܡܝܢܐ ܐܘ ܚܛܘܛܐ ܕܘ ܙܘܥܐ ܗܘܐ. ܝܥܢܝ ܐܕܝܘܡ ܚܕ ܡܦܪܓ ܥܠ ܣܘܪܝܐ TV ܟܚܘܙܐ ܐܘ ܚܛܘܛܐ ܕܘܪܢܝܐ ܒܓܘܗ. ܚܕ ܕܚܘܝܪ ܒܣܘܪܝܐ ܣܐܬ ܟܚܘܙܐ ܚܛܘܛܐ ܕܝ ܐܘܪܡܝܬܐ ܒܓܘܗ. ܘܐܘܚܐ ܒܘ ܫܟܠܢܐ، ܝܥܢܝ ܟܚܘܙܐ ܟܠ ܦܪܘܣ ܚܙܘܐ، ܟܠ ܦܪܘܣ ܩܘܠܐ ܕܟܢܦܩ ܗܘܐ، ܟܝܬܘ ܒܬܪܗ مرجعية ܠܓܘܪܢ ܕܝ مرجعية ܟܘܣܘܝ حركة ܥܡ ܚܒܘܠ ܗܫ ܛܒܘܥܐ ܦܪܘܣܐ ܐܘܡܬܢܝܐ ܓܘܢܝܐ ܒܓܘ ܕܘ ܥܡܝܕܢ ܠܝܬܘ، ܒܣ ܟܠ ܕܘܟܬܐ ܟܚܘܙܝܢܐ، ܕܒܥܐ ܥܠ ܐܘ ܕܪܒܐ ܕܝ social media، ܕܒܥܐ ܥܠ ܐܘ ܕܪܒܐ ܕܘ ܢܘܠܐ، ܟܝܬܘ ܐܘ ܙܒܢܐ ܕܐ website ܕܐ ܕܦܐ ܕܘ ܢܘܠܐ ܐܣܬܢܐ ܕܦܬܝܚܝ ܗܘܐ ܘܦܝܬܝܢܐ ܒܠܟܐ ܥܠܗ، ܒܣ ܗܘ ܐܣܬܢܐ ܙܒܢܐ ܓܠܒܐ ܟܪܝܐ ܡܕܘܡ ܠܗ ܕܡܝܢܐ تقريباً 11 ܫܢ̈ܐ ܡܕܐ. ܝܥܢܝ ܟܚܘܙܐ ܕܐܝ تكنولوجيا ܡܩܐ ܚܝܦܐ ܐܘܚܐ ܟܡܗܠܟܐ ܟܡܝܫܘܫܬܐ، ܒܢ 1990 ܡܫܪܐ ܠܢ ܒܐ website، ܒܢ 1995 ܒܕܐ ܠܢ ܒܐ تلفزيون، ܒ2011 تقريباً ܟܝܒܘܟ ܕܡܬ، ܐܡ ܡܓܠܝܘܬܐ ܘܐ ܣܦܪܐ ܝܘܡܢܝ ܟܠܗ ܣܟܝܪܝ ܡܩܒܛܝ، ܒܕܐ ܠܢ ܐܟܐ ܐܘ ܙܒܢܐ ܕܝ social media، ܐܝ social media ܐܣܬܢܐ تقريباً ܐ تلفزيون، ܐܦܪܘܣܝ ܩܘܠܐ، ܐܡ ܡܓܠܝܘܬܐ، ܟܠ ܡܕܐ ܥܒܪ ܒܓܘܝܗ ܥܠ ܕܟܬܝܘ ܩܝ practice ܘܥܡܐ ܕܩܘܕܪ ܡܛܐ ܠܗ ܕܟܬܝܘ ܩܪܝܘ ܚܕ ܕܝܩܬܐ ܕܙܪܥ ܠܗ ܕܟܬܝܘ ܒܝܕܗ. ܡܝܩܪܐ ܝܘܣܦ، ܡܛܝܢܐ ܠܝ ܚܪܝܬܐ ܕܝ ܬܚܪܙܬܝܕܢ. ܐܕܝܘܡ ܒܝ ܚܪܝܬܐ ܕܝ ܬܚܪܙܬܐ ܡܢ ܟܪܚܡܬ ܕܡܬ ܒܘ ܝܘܡܢܐ، ܘܝܘܡܐ ܕܝ ܓܠܝܘܢܪܘܬܐ ܣܘܪܝܝܬܐ، ܘܚܕܟܡܝ ܥܒܪ ܕܘ ܡܢܒܪܝܕܢ ܕܣܘܪܝܐ FM. ܬܘܕܝ ܓܠܒܐ ܒܩܡܝܬܐ ܠܘܡܟܢܢܐ ܕܗܘܟܐ ܠܠܫܢ ܐܝ ܬܚܪܙܬܬ̈ܐ، ܟܬܠܝ ܣܒܪܐ ܕܗܘܝܐ ܬܚܪܙܬܐ ܡܘܬܪܢܝܬܐ. ܐܢܐ ܟܒܥܢܐ ܒܘܝܐ ܡܢܐ ܕܟܡܬܟܪܝܢܐ ܐܝ ܓܠܝܘܢܘܬܐ ܕܘ ܥܡܝܕܢ، ܚܕܝ ܥܕܣܬܢܐ، ܐܘܛܒܥ ܥܘܦܪܣܐ ܕܘ ܥܡܝܕܢ، ܗܫ ܠܐ ܡܛܝ ܠܝ ܫܘܝܘܬܐ ܕܗܘܝܐ ܗܘܟܐ professional ܟܘ ܕܘ ܡܕܐ ܕܟܠܙܡ. ܟܬܠܢ ܒܠܟܝ ܫܘܬܐܣ̈ܐ، ܛܘܟܣ̈ܐ ܕܟܣܢܕܝ ܐܘܛܒܥ ܥܘܦܪܣܐ، ܒܣ ܠܟܐ ܗܘܟܐ ܒܘ ܕܪܓܘܐ ܕܩܘܕܪܝܢܐ ܐܚܢܐ ܕܡܒܝܢܝܢܐ ܝܘܡܘܝܐ ܕܒܪܝܬܐ ܐܘ ܕܦܪܣܝܢܐ ܛܒ̈ܐ ܕܗܘܝܢܐ ܡܒܘܥܐ ܠܛܒ̈ܐ ܕܐܢ ܐܬܪ̈ܘܬܐ ܐܚܪ̈ܢܐ. ܝܥܢܝ ܟܬܠܝ ܣܒܪܐ ܡܩܡ ܟܠ ܡܕܐ ܐܚܢܐ ܟܕ ܐܛܒܥ ܥܘܦܪܣܐ ܕܗܘܐ ܠܢ agence ܡܕܐ ܕܛܒ̈ܐ، ܝܥܢܝ حتى ܐܢ ܐܬܪ̈ܘܬܐ، ܥܡ̈ܐ ܐܚܪ̈ܢܐ ܕܩܘܕܪܝ ܡܝܕܝ ܛܒ̈ܐ ܡܢܢ ܒܕܘܟܬܐ ܕܟܬܠܢ ܐܚܢܐ ܥܝܘܫ̈ܐ، ܒܕܘܟܬܐ ܕܟܬܠܢ ܐܚܢܐ ܝܘܩܪܐ ܕܡܝܢܐ ܚܕܝ ܓܙܪܬܐ، ܟܘܕ ܛܘܪ ܥܒܕܝܢ. ܝܥܢܝ ܟܘܝܐ ܒܕܘܟܬܐ ܛܒ̈ܐ ܡܕܘܢܐ ܐܚܢܐ ܟܫܡܥܝܢܢ ܡܢ ܢܘܟܪ̈ܝܐ، ܐܚܢܐ ܕܟܬܢܐ ܒܝ ܕܘܟܬܐ، ܐܡܘܪܐ ܕܝ ܕܘܟܬܐ، ܟܫܡܥܝܢܐ ܐܘ ܛܒܐ ܡܢ ܢܘܟܪ̈ܝܐ. ܗܬܐ ܛܘܝܪܘܬܐ، ܗܬܐ ܡܚܝܠܘܬܐ ܠܫܢܢܐ. ܒܬܪܣܬܢܐ، ܐܘܛܒܥ ܥܘܦܪܣܐ ܕܘ ܥܡܝܕܢ، ܝܥܢܝ ܡܩܕ ܗܘܐ ܫܪܝܐ، ܡܩܕ ܗܘܐ ܚܝܪܐ، ܡܩܕ ܗܘܐ ܐܡܬܢܝܐ، ܗܩܐ ܙܬܪ ܟܝܒܐ ܡܛܐ ܠܘ ܥܡܐ. ܗܩܐ ܙܬܪ ܟܝܒܐ ܡܫܡܥ ܐܘ ܩܘܠܝܕܐ ܕܗܘܐ ܠܗ ܢܩܘܦܐ، ܕܗܘܐ ܠܗ ܡܦܪܓܢܐ، ܕܗܘܐ ܠܗ ܫܡܘܥܐ ܘܕܗܘܐ ܠܗ ܩܪܘܝܐ. ܒܣ ܐܝܢܐ ܩܕ ܗܘܐ ܒܣ ܡܬܚܡܐ ܥܡ ܒܣ ܚܕ ܓܒܐ، ܚܕ ܫܘܬܐܣܐ، ܕܠܐ ܗܘܐ ܠܗ perspective ܕܟܬܝܐ ܐܡܬܢܝܐ، ܟܢܐ ܩܐ ܓܦܘܝܐ ܫܥܝܩܐ ܘܒܚܝܬܐ ܕܟܠܗ ܚܟܝܡܐ ܝܘܣܬܐ ܠܘ ܬܝܘܡܐ، ܠܘ ܛܥܝܐ ܘܠܘ ܩܫܘܥܐ. ܡܘܚܐ ܐܢܐ ܐܝ ܩܪܝܬܝܕܝ، ܒܘܥܘܬܝܕܝ ܗܬܐ ܝܘ، ܠܙܡ ܐܚܢܐ ܩܘܕܪܝܢܐ ܙܬܪ ܕܗܘܝܢܐ ܛܒܥ ܥܘܦܪܣܐ ܕܟܬܝܐ ܐܡܬܢܝܐ، ܕܟܚܘܕܢ ܐ ܦܠܩܐ ܕܘ ܥܡܝܕܢ ܟܠܗ، ܕܩܘܕܪ ܡܚܘܐ ܐ ܫܘܫܘܬܐ ܘܐ ܚܘܦܘܬܐ ܕܐ ܦܠܩܐ ܕܘ ܥܡܝܕܢ ܟܠܗ، ܕܐ ܡܕܗܒܐ ܕܘ ܥܡܝܕܢ ܟܠܗ، ܕܐ ܓܘܢܐ ܕܘ ܥܡܝܕܢ ܟܠܗ، ܕܐ ܓܒܐ ܘܕܐ ܫܘܬܐܣܐ ܕܘ ܥܡܝܕܢ ܟܠܗ. طبعا ܐ ܡܕܘܢܐ ܕܟܬܢܐ ܡܘܬܪܢܐ، ܕܟܬܢܐ ܒܢܘܝܐ، ܕܟܬܢܐ constructive ܟܡܝܢܐ. ܗܢܐ ܝܘ، ܗܬܐ ܝܘ ܐܝ ܒܘܥܘܬܝܕܝ، ܘܬܘܕܝ ܓܠܒܐ ܢܩܚܬܝ ܠܘܟ ܚܒܪܐ ܡܝܠܕ، ܐܘ ܥܐܕܐ ܕܝ ܓܠܝܘܢܘܬܐ ܗܘܐ ܒܪܝܟܐ ܐܠܘܟ ܘܠܐ ܚܒܪ̈ܢܐ ܟܠܗ ܕܟܦܠܚܝ ܒܘ ܚܩܠܐ ܕܛܒܥ ܥܘܦܪܣܐ، ܘܫܠܡܐ ܝܩܘܪܐ ܠܐ ܫܡܘܥ̈ܐ ܡܝܩܪ̈ܐ. ܫܠܡܐ ܝܩܘܪܐ، ܬܘܕܝ ܠܝ ܐܓܪܬܝܕܘܟ ܣܬܐ ܡܝܩܪܐ ܝܘܣܦ. ܫܡܘܥ̈ܐ ܪܚܝܡ̈ܐ ܕܣܘܪܝܐ FM، ܗܠ ܐܪܟܐ ܡܛܝܢܐ ܠܘ ܚܘܬܡܐ ܕܝ ܬܚܪܙܬܝܕܢ. ܟܛܠܒܝܢܐ ܬܘܕܝܬܐ ܘܟܫܝܪܘܬܐ ܠܘ ضيفܝܕܢ ܘܡܝܩܪܐ ܘܓܠܝܘܢܪܐ ܣܬܐ ܝܘܣܦ ܒܝܬ ܛܘܪܐ، ܥܠ ܐܝ ܡܘܕܥܢܘܬܐ ܕܗܘܠܐ ܠܢ، ܘܛܠܒܝܢܐ ܠܗ ܣܬܐ ܟܫܝܪܘܬܐ ܠܩܘܕܡܐ. ܦܘܫܘܢ ܒܫܠܡܐ.